ောက်ကနေကျေးဇူးပြုဒါကြောင့်သူပစ္ဆာဇာတာဒရီဆရာတော်ဤဥပမာပြတာကတော့ပဋ္ဌာနုဒေသဒီပနီမှာစောစောကအရင်နှစ်ကစိုက်ထားတဲ့တစ်ပင်အရင်နှစ်ကစိုက်ထားတဲ့တစ်ပင်ကိုဒီနှစ်ရွာတဲ့မိုးကနေပြီးတော့ကြီးခုပြီသူကဥပ္ပထမကတတ္တိသာရှိတယ်ဇဏကတတ္တိမရှိဘူးပစ္ဆာသာတ6ပါးနာပဲရှိတယ်ရှိကယုတ်ဒီရှိကစိတ်စေတသိက်ယုတ်ရှိရှိကယုတ်ဒီခုနကဧကစားဒိဋ္ဌိရဲ့ယုတ်ဒီအဲ့ဒီယုတ်ဒီအားကောင်းအောင်သူကနောက်ကနေထောက်ပတ်ထောက်တာထောက်ပတ်ပြီးခုတကြီးတစ်ပတ်စာသင်နေတယ်နောက်ကနေပြီးတော့ဆရာသမားကအားပေးပြီးပစ္စည်းလေးပါးနဲ့ထောက်ပတ်ပြီးအဲ့ဒီဟာပစ္ဆာသာတာဟောငါဆရာကဘယ်လာတဲ့ရလို့ချင်းတော့ဝတ္ထု၄ခါတော့ပို့လိုက်မှာပဲရာအာနာအာနာကဟောလာတာကုန်းသွားတာရောက်မလားဒါမှမဟုတ်မျောနှင်းချက်ကရှိနေတာဟောနောက်တနေ့ကျပေါ်နောက်တလကျပို့လိုက်ပါပဲဟောအာနာကတော့အဲ့ဒီလာလည်းရောက်မလားဒါမှမဟုတ်ကြည်နဲ့အဲ့ဒီကပစ္စတာကတာလို့ဘယ်တော့ကိုခုနကဧကစားဒွိစားတိစားစတုစားယုတ်ထီခဏသို့ရောက်မှပန်ငါကျေစုခံယုတ်ရဲ့ထီခဏရောက်မှဒီပစ္စယုတ်ပန်တရားကကျေစုပြုခံတာအဲခုနကဧကစားကာယတဲ့ဧကစားကာယဟူဒီခုနကဘာလို့ပဋိသန္ဓေရဲ့ဥပါဒ်အဲအဲ့ဒီဧကစားကာယဒီပစ္စည်းလားပစ္စယုတ်ပန်ပစ္စယုတ်ပန်ဟောအဲ့တော့ယုတ်ဤ ठी ဆိုတာကအဲ့ဒီဥပဟူဘက် ठी ကနေပဋိသန္ဓေ ठी ကနေစပြီးတော့ဟိုဘက်အထီခုနကဘယ်လောက်တော့40နဲ့6ကျအဲ့ဒါ ठी တွေယုတ် ठी တွေရဲ့ဒါယုတ်ဤ ठी တို့ရောက်တယ်အဲ့ဒီဧကစကာယကိုပထမဘဝဤ ठी ရောက်မှာကျေစုနောက်ကကျေစုပြုလိုက်ကျေစုပြုခံရစင်ငယ်စင်ငယ်ပဲအဲ့ဒီရုပ်ဤ ठी ခဏ49ကျက်မှာအဲ့ဒီဟာကိုအရောက်ောက်ဆရာကြီးကတဏီကားဆိုပြီးတော့အကျယ်ကောက်ပြသွားတယ်။အဲဒါနားနဲ့လို့ရှိရင်ဟိုမှာအကျယ်နားလဲ။ဒါအခုပြောတာကိုနားမလဲဘူး။သဘောမပေါက်ဘူးဆိုရင်ဟိုမှာအရောက်ောက်ကြည့်လဲနားမလဲဘူး။ဒါစင်ငယ်စင်ငယ်ကောက်သွားတာ။ရုပ် ठी ခဏတို့ရောက်မှာပန်ငါကျေစုခံဝိဓိကိုချသဘာဝဇာတတွေ့တော်ကြံ gain ဒုပိဋ္တကြီးလိုက်ဆိုယုတ်ထီခဏယုတ်ထီခဏသို့ရောက်မှသို့ရောက်မှပန်ငါကျေစုခံပန်ငါကျေစုခံဘာဆိုတာပစ္စယုတ်ပန်ကိုဆိုလိုတယ်ပါနှလုံးဆင်းတယ်နာတပန်ပစ္စယုတ်မှအရင်ချုပ်ဝိထီကိုချဝိထီကိုချတဘာဝတဘာဝသာတတွေ့တော်ကြံသာတတွေ့တော်ကြံယုတ် ठी ခဏယုတ် ठी ခဏတို့ရောက်မှာတို့ရောက်မှာပန်ငါကျေစုခံပန်ငါကျေစုခံဝိထီကိုချဝိထီကိုချတဘာဝတဘာဝသာတတွေ့တော်ကြံသာတတွေ့တော်ကြံသုသာမယုတ် ठी ခဏထီကားစားပြီးတော့ဟိုဘက်ကဟာဒီအကုန်ယုတ်ဤထီတွေကြီးတဲ့ယုတ်ဤထီတွေကြီးတဲ့အဲ့တော့ဒီသဘောကို
Bori Sao Tema. Pesio Diza. Deve Ganyo. Tawara. Deve Ganyo. Pinyawara. Deve Ganyo. Peribisa Zada. Gigi. Kuna Igaza, Diza, Diza, Seruza Gaya, Yugo. Okala? Aku. Noga nebido, Bissa Zadayo, Noga nebido, Jizubu. Diwiti at the wall. Anyhow, the wall would be Nanema. And a Bissa Zada Bio. Nature don't ye, when a busy diaga baro, Namakana, Bissu Bandiaga, Yo. Nicha do ye, Gubia, Agubia, Bia, Bia. Can you see, Suda? ဒွေသံလဲကြရတယ်နော်နာနာကံမဘလဝတုပ္ပလနာနာခဏိကကံမလို့ခေါ်တယ်သူရှိကကံမနှစ်ခုတွေ့ခဲ့ပြီအနာကံပကတုကံတရားနာနာကံနဲ့နာနာကံပြီးပါလေအာဓုကံလို့သုံးမယ် Anangang, Pagadugang, Badugang, Anagriga Gamma. Uva se sadila namakana ad dado Kamalva devida namakana ad dado Kamaguzo agudu si tena husuazo. Visidia varu. Visu Maniaga Gama Vive, Divida. Goo Sirinaga, Goo Sirinaga, Goo Gama Vive, ah? Goo, yeah. Agu Sirinaga, Agu, we, Agula, Vive, ah? Agu, yeah. Gama will be you. Agu, yeah. Daga, Batama, Abai. You look at that, you are that door. ကတ္တတယောအတ္တသောမေသောကာရကုသိုလ်အကုသိုလ်စေနာဥစွာသောဘလဝဒုက္ခလနာနကဏိကကံမာနှစ်ပိုင်းခွဲဆိုတာခုနကအတိုင်းပဲတေချာယောကကာမကုသိုလ်အကုသိုလ်စေနာဟောပိစုပန်တရားကကတ္တတယောကုဗျာအကုဗျာ นิชาตุตะคูเด้ตุตะเปสีเด้เว้สิอันนี้เปสีเปสีตุตะเปสีเด้เว้ถ้าสู้ล่ะ Abai, Nabai, Zalu, Kudu, Sirena, Agudu, Sirena.
Patama by my Bishop Bandiaga Gama Vive. No? Dudia Abaima Gadata, you. I know DPC Bishop Bandaku, Gibio. Kudo Sirinaga Gama Kudo Gama Vive, eh? Gadata, you. Kudala Sirina, Vibagan and Kandan and Gadada Zaruban and Gama Bissina Bissio, or the body or trouble. ตะดุระเนชาจี้ปิอากุโตสีตนากะปิสิติยากะอากุตละวิบะเนกะตัตตะยุกะหรอล่ะอากุตละสีตนาวิบากานังขันธานังกะตัตตะสารูปานังกัมมะปิสีนะปิสโยดีดีปาลีโดถั่วเออโตผู้อะกะตุระเนชาโกอฉีเตปิโดลุกว่ามา အဲ့တော့သုဒ္ဓသင်္ချာကြီးအောင်ကြဲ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 ဆိုတော့အကြက်ပါကြီးကြီးပါကြီးသို့တော့ဒီပါဠိတော်ဟောတဲ့အခါအရာကောက်တဲ့အခါကျတော့ဇာယိနဲ့သွားလို့ဒီပြန်ရောအဲ့တော့သုဒ္ဓသင်္ချာတခြားဒီပါဠိတော်တခြားအရာကောက်တခြားဒီလိုဖြစ်ဖြစ်နေတတ်တယ်ခေါင်းကြိုက်တခြားဖြစ်နေကြတာဒါမျိုးပြော ခုကြီးပါဠိတော်ကဒီသုဒ္ဓသင်္ချာနေပါဠိတော်ထွက်ခုနကပစ္ဆာဇာတပါပစ္စည်းတရားကနာမည်ခန္ဓာပစ္စုပန်တရားကယုတ်ဧကစသုဒ္ဓတိဇာအဲ့တော့ပစ္ဆာဇာတဆိုတဲ့နာမည်နဲ့ရှေ့နောက်သူကနောက်ကနေကျေးဇူးပြုတာတော့ပစ္စည်းတရားနောက်ကနေထောက်ပံ့ဇဏကတ္တတိမရှိဘူး သူကမဖြစ်စေဘူးပစ္စာသာတာရဲ့တတ္တိဖြစ်အောင်လုပ်ပေးတာမဟုတ်ဖြည့်ပြီးသားကိုသူကနောက်ကနေထောက်ခံပေးတယ်ဒါကြောင့်ဓမ္မခန္ဓာ၄ပါးထဲမှာကုနာမက္ခကုပစ္စာဇာတာကုသလခန္ဓာပုရိဇာတတ္တဣမတ္တကာယတာပစ္စာဇာတာပစ္စေနပစ္စယောဣမတ္တကာယတာဆိုတာခုနကဘာဧကစဒွိဇဣဇစတုဇက ถ้าบ่าวกูอย่าอากุปิสสาสาตาอากุตะลาขันธาปุริสสาตาตาอิมันตากายาตาปิสสาสาตาปิสสีนะปิสโยที่ตุฑะตินชาตุฑะตินชาอะคู่อะคู่ต้องนี่จ้ะเด้บ่าเด้สีดีบวยปยาลีตวยผู้ล่ะตวยผู้ล่ะไม่ตวยผู้ล่ะจี้แล้วเฮาเด้อะงูบิติกะต้องมุสีดีปยาตะคู่ยา อ๋อวิปิฏกะตมุสีริยะตะคู่ยะตะบะตะบะก็ซ้อๆอลุขันธาโหอุเสนตะบะตะกะตัวอุเสนตะบะอลุขันธ์ไปโหตะบะก็ดีๆอ่ะโหไกอุจ่อเนี่ยตาแล้วก็จ่อเข็มเนี่ยตัวนั่งเลยอ้อมกะละแฟยีบะกันเมียวไว้นี่หลอกสิไอ้เนี่ยมา ပါဠိအထက်ကတာဒီကစာအုပ်ပုံ140လေးတွဲတာရေးတတ်ကြီးအောင်းဟောစရာကောင်းဘူးအခုတို့လူကဒီသုဒ္ဓသင်္ချာသူစာအုပ်လေးနဲ့လို့လို့ရှင်ရှင်းတော့စာအုပ်လေးတတ်တတ်ရှိတယ်စာမျက်နှာ15မျက်နှာလောက်ရှိတာလက်ဝါးလောက်ရှိတဲ့စာအုပ်လေးအဲ့ဒီထက်မှာအခုပဋ္ဌာအရာကောက်စာအုပ်ကြီးပါဠိတော်စာအုပ်ရော ပထမပါဠိတော်ကနအုပ်ရှိလို့ရေးတယ်။အော်။အဲ့ဒီဟာကိုင်ပထမတအုပ်ပဲဆိုပါတော့အခုကုသလဒိဋ္ဌာခေါ်တော့ကြောင့်တအုပ်ပါဠိတော်တအုပ်အခုအရာကောက်စာအုပ်ကြီးတအုပ်အဲ့ဒီဟာအကုန်သွင်းတာ။စီဒီသုဒ္ဓသင်္ချာတယ်။စီဒီရောင်းနဲ့။ဒီအဲ့ဒီဟာကိုကခလုတ်နေကြရမှာ။ အဲ့ဒါခလုတ်ကျိုးနေငါတို့မသွားရောပဲပစ္စာဇာတာကုသလခန္ဓာပုရိဇာတတ္တဣမတ္တကာယတာပစ္စာဇာတပစ္စေနပစ္စယောပစ္စာဇာတာအကုသလခန္ဓာပုရိဇာတတ္တဣမတ္တကာယတာပစ္စာဇာတပစ္စေနပစ္စယောပစ္စာဇာတာဝိပါကဗျာကတာကရိယာဗျာကတာခန္ဓာပုရိဇာတတ္တဣမတ္တကာယတာပစ္စာဇာတပစ္စေနပစ္စယော
ตุ๊กตาติญชาละอายุอยู่อยู่ตุ๊กตาติญชาละจี้อยู่ดีตบอดิยะละนาละบาลีတော့ဟောဘူးအဲ့တော့အရာပေါ့တော့လေဒီတုဒ္ဒတိญชาကြီးကောဂိုင်းစိုးတိုင်းရုပ်အားလား ยุคอาหารยุคอาหารที่ยุคอาหารอวิกตะไหนเนี่ยตหามิวตหังเหมานันอาหารปาเกอาหารณมิวโหรูปสีวิเตนตริยาเนี่ยอินทริยา4ก็บรรณคุปาเกณคุปาเกวิตหังเหเรมาณคุวัตถุวัตถุมิวมาณคุ အဲ့တော့သုဒ္ဓတင်္ချာအနေနဲ့ကဒါပစ္စည်းစုံသွားပြီဆိုတော့နောက်ကမိတ္တကသုံးခုပဲခံတယ်မိတ္တကသုံးဆိုတာတွဲထားတာဒါလက်မှတ်ကကြည့်အောင်အဲ့တော့ဟိုထဲလဲပါဒီထဲလဲပါဟေတုဘယ်မျိုးလဲပါအာရမဏဟေတုတခုတည်းပဲသူ อารามณอารามิวเรมาล่ะป่ะอธิปติอารามิวอาธิตหาธิไอ้เนี่ยနှုတ်ကြိုးเนี่ยอ๋อเลี้ยงอย่างมั้ยอธิปติก็2မျိုးมาป่ะนี่แหละอาธิตหาธิอนันตระตมนันตระทหสาตะ2မျိုးทุกข์เนี่ยดูไปရှိတယ်ปัญญามัญญาดาပဲนิทยา နိဒိယကသဟာမျိုးမှာပါတယ်ခုနကဝတ္ထုပုရိဇာတမျိုးမှာသဟဏိပုရိဏိဒါနှုတ်ကျိုးနေရသဟဏိပုရိဏိဟိုအာရမဏရဲ့လည်းပါတော့ပါတယ်ပါရင်ပဲလို့ဒီပုရိဏိကနေသူကပြန်ကိုကိုယ်တာထအောင်တပြည့်ပြည့်နားတယ်သဟဏိပုရိဏိဥပနိဒိယ อารมณะได้ป่ะเรอนันตระได้ป่ะเรปกติอยู่ได้ป่ะเรอารมณุอนันตรุปกติหนุกโยนี่อ๋อเลี้ยงอ่ะปุริสาตาตัวอารมณะได้ป่ะเรวัตถุได้ป่ะเรอาปุวะปุเยตัจฉิบาเรโตอาปุวะปุอาปุวะปุวิสสาสาตะမျိုးแว้ไม่ရှိဘူး อาเทวนาမျိုးแว้ไม่ရှိဘူးกรรมกรรมก็ตหาမျိုးได้ป่ะเร
Ananda Mure Bare, Bagadure, Bare, Kunaga Badu Ganu, Legit, Dodo Chogaro, Tahagan, Nanagan. No, no, God, don't you, Nanagamaru, Mure Mayo, Bagadu Mayo, Badu Mayo, Adu Nanagan, call, I don't go. Tahagan. Nanaka Vibhaga Miva Mishu Ahara Unaha Yoga Inriya Taha Mure Bare Watu Mure Bare Uruba Zivi Dengriya Taha Deng Bu Deng Ruba Deng Domyu Sana Mega Mishu Dambiyuda Mishu Vibhiyuda Tahare bare, what to wear? Bare. Tahawe, booty, way you call. This how we don't you. Aramanare, yare, we do that. How would you any young lady? Tahawe, booty, way? This how we. Ati, are we gada? Do I arm you? Then he choke you. Then you're the mother, Kata, bara. ตะว่าย่อซ้ายนะนะบุรณานังปิณาตะนิณาตะมะดาตะบริงาโรหาวะติรามิเตยังติยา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 มรู้บาสับยาเสมีเอเล่นยกตรุยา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 เนี่ยดีนี่อุบบุกัมมะหาระอินทรี We are as well, Isaje, Yoshe, busy with Cham Birova, Chabila Villa Dora Mauman. D ni Uba, D Adi, the Hadi, Noga Sunayame, D Adi, the Hadi, Ni, the Hani, Bureni, D ni Uba, Uba. Aramanu Anandaru Bagadu Dalijia. Twenty only Jia. Who? Abu Wabu Aramana Burizada, Watu Burizada. Who? Gama, the Hagan, Nanagan. Hara Naha Yoha. I say, and I'm Yoha. Indri Tahade Budin Ruba Day Dini Uba Buga Mahara Indri Wait Visari Ati Awi Gada Kunaga Dua Aramana Mugu Chantage Go Buri Gama Bian Leda Aita Bade Vizimiaga The Haza Dati Biro Puriza Dati, Pisaza Dati, Yo Aharati, Ruba Zivi Dengriati. You say, Nam you. Awigadale, Eddie Dang, Nam you. Guy Noga Lizani, D. Noga Lizuraga Poem of Yora. D. Ni Dini Uba Dini Uba Bu Ugama Ahara Einri Ara Einri Wait Ati Awi ganda Tiyo dapho gu Tiyo dapho mu dobi so so ya Dini uba bukama hara indri Wai a aswa isa je Nyo siya bisi duide
He do my dincha benechet. Honechet. You, you don't think that you would rather. He do his solution, Benan to that. Bemuda, Benama. Aramana benechet. Good year. Eyago, he do ya, dada. Aramani, nawa. Eya dincha eta. Valido, dincha warama. Piaging a dampo. He do ya tada aramani nawa. And never did Charlie on the Vyajin, dog, อารามโยมาตินชาปนัจจะตุอารามนาดิปติอารามนุปะนิตยะไนตออาดิตหาดิตัวမျိုးချက်ရှိတာကိုအဲ့တော့တဟာမျိုးမှာပနัจจะတုပနัจจะအဲ့တော့မတူတဲ့တင်ချာချက်ပြရအောင်အဲ့တော့အာရမဏကိုဥတည်လိုက်အာရမဏကုသလပဒမှာပနัจจะတု กูกูกูอากูกูญาเออกุตละปะฏะมาโหตะหามโยกะกูกูญาหอกล่ะหึกุตละกุตละญากะตะตะเออกุตละปะฏะมาตินชาปะนัจจะเลเจนะกะตะอารามโยมากูอากุตะโลอากุตะละตะตุติเจเรเนาะ โอ้ตะหามโยมกาอากุตะโลอากุตะละตาอากุตะโลอภยากตะตาอากุตะโลอากุตะละอภยากตะตาไอ้เนาะ ตรงเจอารมณ์บ้างเนาะบ่าวเนาะเอ๊ะกุตละปะฏะมา4เจอากุตละปะฏะมา3เจอยังกตะปะฏะมา3เจดาอธิปติยาตะตาไอ้โหลอยู่อ่ะอัจฉะเปสิเลยถอดดูเว้ยคุณน่ะเหตุยาตัตตะอารมณีนวะอธิปติยาตะตาอนันตรี ตัตตะตมนันตรีตัตตะဒီမျိုးချက်မရှိတာကတော့သူ့အတိုင်းပဲနဟဇာတိနဝအညမင်းကြီးတီနီမျိုးချက်မရှိဘူးနေတရေဟောနေတရကြတော့ညလာပြီသို့တော့သူကမျိုးချက်ပါယူမရမျိုးချက်ပါယူမရမျိုးချက်ကမဆိုးပါသေးဘူး ယုတ်ချက်ဝင်တဲ့ကမျိုးချက်ကြတော့သူကတိုးထွက်လာတာနေချာရေးအတွက်ဟောတာကွာဒါအကျိုးဆက်တွေဟောနာကိုပစ္စည်းပစ္စည်းဥပါဒ်နေတရားနေတရားခဏထားရပါဘူးဥပနေတရားအာရမဏုအနန္တရု ปกตุเออปกตุ6เจ็ดดาอายุอยู่ได้ดาอารมณุ9เจ็ดดิโลมล่ะอนันตรุ9เจ็ดดูอธุไม่ရှိဘူးปกตุ6เจ็ดဒါကြောင့်ឧបနေတိနဝပုရိဇာတိအောက်သူอาဘူးဝဘူး อาปุสุรากะอารามณปุริสาตะอารามณปุริสาตะดิอารามณปุริสาตะอวิกตานัยกัมมาสิสตุปัญญาตาริปัสสกุติบาโตตะปิญญิอัตตะโตปิสุบันนิพพานะยุคอัฏฐารัตตะปิสิริยะบารุยุคถ้าจองญาญากูญาอากุโหกะ
아부 와부 와부가 우수 우레자다니 야우루 우레자다리 우루 우레자다 우유다 우루 우레자다리 우루 우레자다 아위가다 나이 미소가라 보나이 피소가 아루바위바 레구 호글라 나다위냐나 다아다도 사와투 오비시디아가 사와투 비아비아 비아구 비아아구 အဲ့တော့အမြင်ပြောင်းလို့ကမှာတော့ရှင်တို့အဲ့တော့ဟိုကအာရံကဘာလို့ကုဗျာအကုဗျာဟုတ်ပါဘူးဗျာဗျာဗျာကုဗျာအကုဒီကကုဗျာအကုဗျာဗျာဗျာဒီကဗျာဗျာဗျာကုဗျာအကုအဲ့တော့ဗျာဗျာကဟိုဘက်ဟိုထက်တဲ့ပါတယ်ဒီထက်လည်းပါတယ် အဲ့တော့နှစ်ခုပေါင်းလိုက်တဲ့အခါကျတော့၅ချက်လာသုံးချက်ပဲလားဟိုကပိစုပန်ပစ္စည်းတရားကယုတ်နော်အာရမဏကဟုတ်လားယုတ်ဟိုဝတ္ထုကလည်းပဲယုတ်ပဲသဝတ္ထုအဲ့တော့ပုရိသတိတိနီဒီတိချာတိတိချာပဲပစ္ဆာဇာတိမျိုးဝတ်မရှိဘူးနောက်တော့ မိတ္တကရသောတဲ့နိတိယအဋ္ဌိအဝိကတ္တသဟဇာတနဲ့ပုရိဇာတယောနှုတ်တာဒါကိုသဟပုရိမိတ္တကရသောအဲ့တော့သဟဇာတသဟကြီးသဟကြီးမှာသုဒ္ဓတင်္ချာဘယ်နှုတ်အုပ်စုရှိသုဒ္ဓအဲဒီသဟကြီးရဲ့သုဒ္ဓတင်္ချာမှာအပိုင်းဘယ်နှပိုင်းရှိလဲဘုရားအဲ့ဒီ၃ပိုင်းနဲ့မှာပထမအပိုင်း ပထမအပိုင်းမှာအချင်းချင်းအတတ်တော့လားဟုတ်လားအချင်းချင်းအလောင်းချင်းနာမကနာစိရိစာဝိသနိကမ္မဇာယောဂောတတ်တော့အလုံးစုံသောပိုတိပဋိတန်တိနာမခန္ဓာ၄ပါးပစ္စည်းတရားကနာမခန္ဓာ၄ပါးနောက်ပုရိပုရိရဲ့ပစ္စည်းတရားပါသာဝတ္ထုနောဒါကိုသွတ်ပါစေမေသောကာရဘုံနဲ့ပြေသောကာရ
Tanda winyana da ada do sawatu. Eh, sawatu. Ya. Eh, no. Kunaga bahamu ye besi diaga namekana liba. Eh, namekana liba dega kudu agudu gula yure yume. Kudu besi dia agudu besi dia. Kuna buri dega buri besi dia sawatu dega haria wutu gula yume. ဟရိယဝတ္ထုကိုသာယူမယ်အဲ့တော့သူတို့နှစ်ခုမိတ္တကပစ္စည်းပြုလိုက်တဲ့အခါကျတော့ကုသိုလ်အကုသိုလ်ဟရိယဝတ္ထုဒီလိုနော်အခုမိတ္တကသုဒ္ဓတင်ချာအစပါတယ်တော့အချင်းချင်းအတ္တတော့ချင်းချင်းအတ္တတော့ သောကာရဘုနာရှင်သောကာအကုသိုလ်စိတ်ဓာရတာကုသိုလ်စိတ်ဧကဝိသာဒါပဲလွေးငါတော့ကုသိုလ်အကုသိုလ်နာမခန္ဓာအတ္တတို့အချင်းချင်းအတ္တသောဆိုတော့ဒီပစ္စည်းတရားကကုသိုလ်အကုသိုလ်ပစ္စည်းဥပ္ပံလေပစ္စည်းဥပ္ပံကကုသိုလ်အကုသိုလ်နာမခန္ဓာဆိုတော့ပစ္စည်းတရားကလည်းကုသိုလ်အကုသိုလ်နာမခန္ဓာအဲ့တော့အချင်းညာတော့မေသောကာရဘုနာဖြစ်သောကာအကုသိုလ်စိတ်ဓာရတာကုသိုလ်စိတ်ဧကဝိသာစိတ်စိတ်ဖြစ်ပ
ပစ္စည်းတရားပဲရောက်သွားပြီ။ဟောအချင်းချင်းအတတ်တော့ကပစ္စည်းဥပ္ပန်တရားဒီလိုမဟုတ်လား။အဲ့တော့ဟောဘုဒ္ဓအာဟုဇုနာမခန္ဓာပြီးတော့ဟောဟရိယဝတ္ထုလို့ရင်ကတော့ဟောထောမနောတာဝဇန်စာရည်တော်ရှိတော်စင်းနဲ့တူပါတော့ဟရိယဝတ္ထု။အဲ့တော့ပစ္စည်းတရားကကုသိုလ်အကုသိုလ်နဲ့တရားဝတ္ထု။ပစ္စည်းဥပ္ပန်ကကုသိုလ်အကုသိုလ်။ အဲ့တော့ကုသိုလ်နဲ့ဟရိယဝတ္ထုကဟိုကကုသိုလ်နာမခန္ဓာကုသလပြားကတော့ကုသလတာပစ္စည်းပစ္စုပ္ပန်မြင်မသိအကုသိုလ်နာမခန္ဓာနဲ့ဟရိယဝတ္ထုကအကုသိုလ်နာမခန္ဓာအကုသလပြားကုသလတာအဲဒီသင်္ချာသူဘယ်မှမပါခဲ့သေးဘူးဆိုကပြီးတဲ့သုဒ္ဓသင်္ချာမျိုးတွေမှာဒီမပါသေးဘူးအဲ့တော့ကုပြာပဒနဲ့အကုပြာပဒ ဟောတဟာကြီးတုံးကဗဒဗဏ္ဍပရရှိခဲ့ငါးပရနောငါးပရနောကုသလပဒအကုသလပဒအဖြာကတပဒကုသလဖြာကတပဒအကုသလဖြာကတပဒကုသလဖြာကတပဒမှာပဒဝသနာတစ်ချက်အကုသလဖြာကတပဒမှာလည်းပဒဝသနာတစ်ချက်အခုဒီမှာအစ်စ်ဝင်ထိုးလာပြီကုဗျာပဒမှာကုတွေ့လား ကုသလဗျာကတောကုသလတာအကုသလဗျာကတောကုသလတာအဲ့တော့အဲ့ဒီတဟာကြီးသင်္ချာနဲ့ပေါင်းလိုက်တဲ့ခါကျတော့ကုဗျာပရမသင်္ချာနှစ်ချက်ထွက်သွားတာပေါ့အခုဒီမှာကအရင်ဆိုတော့အရင်ကြပါပေါ့ကုသလဗျာကတောကုသလတာကုသလဗျာကတောအဗျာကတတာအတဟာကြီးအဲ့ဒီတော့ကထို့သူအကုသလဗျာကတောအကုသလတာအကုသလဗျာကတောအဗျာကတတာဟောဒီသင်္ချာပိုးလာ အဲ့တော့ဒီနေရာမှာရပ်ပြောမယ်ဆိုရင်တဟာကြီးကိုအာယုံပြုပြီးနေကုသလဗဒမှာသင်္ချာဘယ်နှစ်ချက်တော့သုံးချက်နော်တဟာကြီးကိုပြောနေတယ်ကုသလဗျာကတောကုသလတာကုသလဗျာကတောဗျာကတတကုသလကုသလောကုသလတာကုသလောဗျာကတတကုသလောကုသလဗျာကတတ သုံးချက်အကုသလပဒမှာလည်းသုံးချက်အဗျာကတပဒမှာတစ်ချက်ဟိုတော့အဲ့တော့အကုန်လုံးအာရံယောဥပပကတုတို့ဟိုကတော့အဲ့ဒီကတော့ကိုးချက်ပေါ့ကုသလပဒမှာသုံးချက်အကုသလပဒမှာသုံးချက်နည်းနည်းရှုပ်သွားမယ်စကားရရကကိုကနည်းနည်းလုံးသွေးသွားပြီအဲ့တော့ပြောလို့ရှိရင်ဒီသင်္ချာကိုသူဒီကပဲပြောပထမမိတ်တကကပဲ ကိုပြောထားတယ်အဲ့တော့ကုသလဗဒမှာကုကုကုအာကုကုဗျာကုကုဗျာအကုန်လုံးနှောလိုက်တော့ကုသလဗဒမှာဗဒဝသနာဘယ်နှစ်ချက်တော့၄ချက်ထို့သူအကုသလဗဒမှာလည်းပဲ၄ချက်ရှစ်ချက်ရှိသွားပြီနောက်အဗျာကတကြဗျာဗျာဗျာကုဗျာအာကု
东街呢？偏偏偏古偏阿古，那你想西瓜了？东街，嗯，啥子吃西瓜味？古古偏不差嘛？那些古的拉偏个多，古的拉大，古的拉偏个多，偏个大大。阿古的拉大模糊，那些反正想西瓜了。三东西，那阿古偏不差嘛？那边那些阿古偏阿古阿古偏偏，那阿龙不能接的，三阿接西的，古的拉不差嘛？理解，阿古的拉不差嘛？理解，偏个拉不差嘛？同意，古偏不差嘛？理解，阿古偏不差嘛？理解，那些哎哎呀，这个不，三阿接西，哎你三阿接西的那个。मने का ब्योग रे नेते या ये आठी ये आवगे डाये दुरुवा सदोंजे या हरो ठी मई तका मा बठमा मई तका मा बिसे यो बंदे या का अच्छें जें आड़ दो रे ठीक हो ना अच्छें जें आड़ दो रे बिसे यो बंदे मा डा अच्छें जें सुरे हाले आयु न्यूट्रल तो अब बेसी फॉर्मा दुबोला, चीनी सुरा भारो सुरो, ये बेसी वो मामे का लारे खा जारो, आगु दोसे इन्हारा आगु उसे कभी दासे दे ढूँढ भी नहीं आता, तो से नमे खाना, ऐ नमे खाना चाहिए, ऐ रो कुकु जे, आगु आगु ये, तुरो को था दिन छातों में से कुदलो, कुदला दा, आगु दलो, आगु दा, ओ, ना Hotom no Rawazan Sayido, she doesn't need to do Ubado, and here what to hold. That busy Vega, la busy Wamagana. Busy Vega. Hello. Kudu ne Hariao Tuga, Kudu Namekana, Aguzo ne Hariao Tuga, Aguzo Namekana. But he don't hold no beyond Yadu. Oh, no gamma yoga did it, Vajo. That the ham yuma, my yoga did it, Vajo.ว่าหน้าเบสิเบสาซาดาเนี่ยอาหารอาหารมาแล้วเว้ยเยอะค่ะเออเบสาซาดาเย่เบสิโยบังกาอีกซาดีซาดีซาสุดซาดายาเบสิเนี่ยก็นามะขันนะที่รู้เนาะเบสิเนี่ยก็นามะขันเออนามะขันนะสุดอกุดูอากุดูเว้ยอยู่ไหม เออบิสิบะมากุโลอากุโลที่รู้เนาะบิสิบะก็บารุกุโลอากุโลตรีทากะบาดาเวสาซาดาอาหารอะจารออาหารเยเบสยุอาหารอาหารยุอาหารเยเบสิเตียบารุโอซาโอซาโดยอากาศดีสรนามเลยบ่ดิโอซาโดยอากาศสรเบอชอบารีมาดูเนนูมา ดาริก็တော့ไม่ပြောว่าเนี่ยတော့ไอ้หนูပြောได้คาตัวตะโบก็เลยป่ามาตะโบป่าไอ้ตะโบมาเองก็တော့เจาะกว่าได้ไอ้เนาะวิสาเยปิสิเตียก็
kudu, agudu, namekan. Yo ahara ye besidiaga, oza. Hello. Kudu ne ozaga, agudu ne ozaga. Hello, we are busy by the Asas agents who are Zabarin. Hello, this is Bandiaga Tiza Gaya, ne? Tiza Gaya Sudo. When they got yoga day, we tea them my pen and yoga. But come up, we eat. Uba, I'm my Tiza Gaya. So do that Gaya Jaro, pen and yoga. I had the Mutana. Oza prana mubataya. Witi witi aungi. Hello, Bisio Bandiaga, Tiza Gaya ne, Sadiza Gaya. Ku agu biaru bimparo. Kunaga, Midaga lokade, Bisi kudu, Bisi dia ne, Ozaga, Kudu na mekana ah. Kudala biagado, biagadada. ตะโหตะหาจีเนี่ยอติญชาดูเลยอติญชาดูแล้วล่ะပြောတာเบสิภิกษุมาดูล่ะပြောတာหมดเนาะอกุโลนัมเมขานาเนี่ยโอษาก็ตะดุษะอะอกุตละภยากะโดภยากะตะตะอติญชาถั่วปูเมตตกะผิดปูอติญชาถั่วปูกายโย ပစ္ဆာဇာတနဲ့အိန္ဒြိယပစ္ဆာဇာတကခုနကပြောခဲ့ပြီပစ္ဆာဇာတရဲ့ပစ္စည်းတရားဒီနာမခန္ဓာ၄ပါးအဲ့ဒီနာမခန္ဓာ၄ပါးတဲ့ကဗျာဒနာမခန္ဓာကိုမြူကုသိုလ်အကုသိုလ်နာမခန္ဓာဒါမှမဟုတ်ရုပ်ရဟုတ်ပစ္စည်းတရားကုသိုလ်အကုသိုလ်နာမခန္ဓာအိန္ဒြိယယုတ်အိန္ဒြိယယုတ်အိန္ဒြိယရဲ့ပစ္စည်းတရားကဘာလို့ဒါပဲရူပဇီဝိတိန္ဒြိယ Hello, Bisidiaga, Kudu, Abiagada, Agudu, Yagada. Bisio Baniaga, who told Nora was an Sati Dora, hola. She is also in it, do I Yotido Yaldo? Kamazaka ya Gala do the Vianetta Gondo. No Kamazaka ya Kamazaka ya Suro. We did them by Benan Yong. But it's not the Uba. It's the one, but it's not the Uba. Come at the Mutana. Lidani Uba. Hello, Bishop Bandiaga, Ku Agu Yadu, eh, Paro? Hello, Kuzu Namekana, ne, Yosivi, Dangri, Bissidiaga, Kamaza Gaya, Agudu Namekana ne Yosivi Dengri Bisidiaga, Kamaza Gaya. It has been shattered. Bisi Bisio Bangu, sling a name me off. Judah was Egypt. Nama didn't shattered at Nare. He didn't shattered at Narema, but Barito hold of him. Judah.
ตุราณิชาปี้ตัวชิปิสิ5မျိုးတဲ့5မျိုးကအာရမျိုးတဟာမျိုးအနံမျိုးပကတုမျိုးဝတ္ထုမျိုးပစ္ဆာမျိုးဘာတုကံမျိုးယုတ်ဟာမျိုးရူပတေမျိုးကိုမျိုးသေယုတ်ဤတဲ့ခါလက်ချုပ်တာဟောဝဲကုန်နေ โซดานตะบาจีซ้ํามาอารามนาอารามโยอารามโยอารามโยอนันโยอนันโยปกตุโยวัตถุโยวัตถุโยภาตุกันภาตุกันโยภาตุกันโยยุคหาโยรูปเตยโย นรพัสสุภาอารามิโยอนันตระมิโยตหะมิโยอืมมะบ่อี้เฮ้ฉะราฉะกั่วเรดิงะยะมะจี้วุโซดาโซดามา อารามิโยตหะมิโยอนันตระมิโยปกตุปะมิโยวุฑุมิโยปิสสามิโยภาตุกะปัตตุกะมิโยยุคขามิโยยุคขานะมิโยรูปะเตมิโยปัจจุบันตริยะมิโยอจิญจุอตันนี้ดิเนี่ยตัวสุนัยอารามิโยตหะมิโยอนันมิโยปกตุมิโยวัตถุมิโยปิสสามิโยภาตุกะมิโยยุคขามิโยรูปะเตมิโยอารมณ์บ้างดูนะอารามิโย ကိုမျိုးရှိပစ္စည်းဆိုတာကခေါင်းဆောင်ပစ္စည်းတွေပေါ့အာရမျိုးမှာဘယ်သူခေါင်းဆောင်အာရမအာရမတဟမျိုးမှာအာရမတဟဇာတအနန္တရနဲ့ပကတုကြတော့သူကဥပနိတယတပစ္စည်းတည်းအနန္တရနဲ့မှာအနန္တရူပါတယ်ပကတပကတုမှာပကတုဥပနိတယအဲ့ဒီနှစ်မျိုးမှာဥပနိတယတပစ္စည်းတည်းဟုတ်လား วัตถุမျိုးမှာနေတရပစ္စာမျိုးမှာပစ္စာသာတာဘာတုကံမျိုးမှာကံမယုတ်ဟာမျိုးမှာအာဟာရရူပတိန်မျိုးမှာအိန္ဒြိယအရှိပစ္စည်းမျိုးတုံးကကိုမျိုးပစ္စည်းကြတော့ရှင်ဘယ်မှာတွဲသွားတော့အနံမျိုးနဲ့ပကတုမျိုး อารามนะทหัสสาตาឧបานิตยาปุริสาโอทุปุริสาตาမျိုးเนาะปุริสาตาปิสสาสาตากัมมาอาหาระอินทรียะโสดามาตะบะอารามนะทหัสสาตาឧបานิตยาปิสสาตากัมมาปุริสาตาปิสสาตากัมมาอาหาระอินทรียะ အဲ့ညာကိုရှင်တို့ထောက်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 နဲ့မစင်စားရတော့တဲ့အနေရောက်အောင်လေ့ကျင့်ပါတော့ဓမ္မနားလည်ရိမ့်မယ်ရှင်းပစ္စည်းကိုမျိုးကိုထောက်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 နဲ့ရေးတွက်အောင်ရေးတွက်တောင်းပြန်ထားပါသိုးထားပါအခေါပေါင်းများစွာတော်တော်နှုတ်တဲ့သည့်နှုတ်ကျိုးသည့်အထိမထက်တော့တဲ့သည့်အထိ လေ့ကျင့်ထားပါအဲ့တော့ဓာတိသုဒ္ဓသင်္ချာကိုကြည့်၍မနေ့ကတန်ငယ်မနေ့ကအတော်တန်လုပ်ခဲ့တယ်ဟေတုယာတတ္တာသုဒ္ဓသင်္ချာကိုကြည့်ပြီးတော့ဟေတုယာတတ္တာအာရမဏေနဝအဓိပတိယာဓတာတော့အာဓိတဟာတိပေါင်းလိုက်အနန္တရေတတ္တာသမဏန္တရေတတ္တာ သဟာဇာတိဣညမင်းကြီးနေတယေတေရတာဥပနိတယေနဝသုဒ္ဓသင်္ချာကိုအောင်ရောက်ရောက်သွားပါစေ
Muri Zadi, Visa Zadi, Adiwani, Dini, Kami, Dada, Vipagi, Ekam, Ahari, Dada, Inariye, Dada, Sahani, Maggi, Nambiodi, Atiya, Vipiodi, Vipiodi, Bensa, or Bensa, the highway, Puri way, Pisa way. Atiya, Natiya, Wigadi, Awigadi, Hirada. Any other busy? So, Bowsana, she do ya. Nadi Vida Nandra Mew. Anyhow, Dada Dora Dinjago, Denichira, Benama Baba, Benama Baba, Aya, Mania, Dodam, Da Legion, Da Nya Legion, Mamma. That ye did. Yes, of that Nidia, that Ninchawara, my hotel. That ye did. ตัวดันจาเลยจี้เลยตัวเป็นน่ะมาบ่เป็นน่ะมาบ่อะซ่าเราอีโลก็ทิ้ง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 ก็เว้ยน้องลิจิมามาเนี่ยแหละกาจะเราจี้ล่ะมาบ่ดาเปียวนี่จะได้อาตวีตะภาวีตะภูริกะตะยานีกะตะวัตถุกะตะนุฏฐิตะปริสิตะทุตมะราตะอีโลฉีถ้ามายะชาตุริยะแหละเหยิมินีเนี่ยเปียโจซ้ํามา ยุทธ์ซ้ํามาธรรมนาแลมาบ่มัตตะเตรุซูนี่ล่ะหาจี้โตป้องโซ
ပစ္စည်းရှိရှစ်ပစ္စည်းအဲ့ဒီဟာတောက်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 ရည်အတွက်နဲ့အောင်လို့ဒါသုရသင်္ချာချင်းနေတာတဟာမျိုးမှာဘယ်နှစ်ပစ္စည်းရှိလဲ55ပစ္စည်းရှိတယ်တဟာငယ်ဘယ်နှစ်ပစ္စည်းတော့55လား55ကြီးအဲ့ဒါတောက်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 နေအောင်အနံမျိုးမှာဘယ်နှစ်ပစ္စည်းကို ခုနပစ္စည်းအနန္တရသမဏန္တရဥပါနိတယအာသေဝနာကမ္မနတ္ထိဝိကတအစဉ်တိုင်းဆိုရင်ပကတုမှာဘယ်နှစ်ပစ္စည်းပါရောကမ္မဝတ္ထုမျိုးမှာဘယ်နှစ်ပစ္စည်းပါရောဘယ်နှစ်ပစ္စည်းတော့ဘယ်နှစ်ပစ္စည်းတော့ လက်ချိုးထားပြောနေတာနော်ဝုဒုပရိဇာတနိဒိယနိဒိယကအရင်ဝုဒုပရိဇာနိဒိယဝုဒုပရိဇာတာဝုဒုပရိဇာတာဝေပြုတ်တာဝုဒုပရိဇာတာတိဝုဒုပရိဇာတာအာဝိကတနိုင်ဘယ်နှစ်ပစ္စည်းတော့